Dear students, welcome to A1 Blom Education YouTube channel. A1 Blom Education YouTube channel दशम श्रेणीर समस्त छात्र छात्री मानक स्वागत करुछि। आज मैं देखिबा ए टाइगर इन द हाउस रो 50 2 मार्क कंटेनिंग क्वेश्चन आंसर आम आज आलोचना करिबा। ए टाइगर इन द हाउस रो जोटा कि रस्किन बॉन्ड को द्वारा लिखा होईछि हैला। ताले तार 2 मार्क संबलित प्रश्न उत्तर गुड़िक आम आज आलोचना करिबा। हाउ डिड ग्रैंडफादर गेट टिमोथी? ताले पिला माने आमे तो आलोचना करि सारिछे जे टिमोथी को जेजेबापा केउ स्थान रु पाइथिले। ग्रैंडफादर बॉट टिमोथी ए टाइगर कब फ्रॉम ए टाइगर हंटिंग इन द तेराई रीजन एंड बॉट हिम होम एज ए पेट। ताले जेजेबापा जेतेबेले गोटे हंटिंग एक्सपेडिशन रे भाग नैथिले हैला, कोठी ना तेराई जंगल कोठी अछि ना डेराडून रे अछि हैला, सेतेबेले टिमोथी को पाइथिले। व्हाइल ग्रैंडफादर वेंट इन ए हंटिंग एक्सपेडिशन, कोठी जाइथिले ना तेराई जंगल जाइथिले। तेराई जंगल केउ स्थान रे अवस्थित ना डेराडून रे अवस्थित हैला। सेतेबेले टिमोथी को से पाइथिले। टिमोथी को जेतेबेले पाइथिले टिमोथी रो हैला तार आकार थिला 18 इंच हैला, 18 इंच तार आकार थिला। एंड ऑल दैट टाइम टिमोथी वाज वेरी स्मॉल हैला। जेतेबेले हंटिंग एक्सपेडिशन बा शिकार अभियान शेष हैला, जेजेबापा टिमोथी को नहीं आसिले हैला एवं घरे रखिले। एवं से जो बाघ छुआर नाटी टिमोथी देइथिले, किए देइथिले ना ग्रैंडमदर देइथिले, नहीं कि? Who was Timothy? Timothy was a tiger cub raised by grandfather and became the family's unusual pet. ताले टिमोथी नाटी देइथिले किए ना जेजेमा grandmother. So eventually Timothy became a family's unusual pet हैला। जने असाधारण पोषा पलटि जाइथिला कि ना टिमोथी जेजेबापाଙ୍କ घरे। हाउ वाज टिमोथी लुक्ड आफ्टर एट होम? पिला माने टिमोथी रो जत्न नेबा पे महमूद थिला, से जने रोसिया हैला। महमूद किए ना जेजेबापाଙ୍କ घरे जने रोसिया रहउथिला, से तार ना थिला महमूद हैला। एंड ही वाज टेकिंग केयर टिमोथी, से टिमोथी रो जत्न नेउथिला। हु फेड हिम मिल्क राइस एंड लेटर मीट आल्सो, जे ताकू क्षीर पान करउथिला हैला, राइस खुआउथिला, भात खुआउथिला एवं परे से मीट मध्य खाइला। ताले टिमोथी रो आमे देखिबा वर्तमान आलोचना करिबा। टिमोथी को प्रथमे कोन दिया गला ना मिल्क हैला, परे रॉ मटन और कॉड लिवर ऑयल दिया गला। रॉ मटन आउ कौन ना कॉड लिवर ऑयल, कॉड माछर तेल, कॉड लिवर ऑयल, कॉड लिवर ऑयल। व्हाट वाज टिमोथीज नेचर एज ए कब? जिते बेले टिमोथी गोटे छोट थिला हैला, बाघ छुआ थिला, सेते बेले तार कौन नेचर थिला? टिमोथी वाज प्लेफुल, से प्लेफुल थिला, फ्रेंडली थिला एंड एन्जॉयड स्पेंडिंग टाइम विथ पीपल एंड अदर एनिमल्स। एवं लोक मानक सहित एवं अन्य प्राणी मानक सहित से समय अतिबाहित करुथिला। आमको मन रखा पड़ो जे टिमोथी नेचर प्लेफुल, फ्रेंडली एंड इट स्पेंड्स टाइम विथ अदर एनिमल्स। दुईटा वर्ड को मन रखिबो, प्लेफुल फ्रेंडली लिखले भी करेक्ट हम है। टिमोथी वाज प्लेफुल एंड फ्रेंडली। नेक्स्ट को जीवा। हु वर टिमोथीज कंपानियंस? पिला माने मन रख टिमोथी रो सांगो के मान थिले? गोटे मांकड़ थिला जार ना थिला टटो, आ गोटे कोन थिला? गोटे कुकुर छुआ थिला हैला। टिमोथीज हैड टू कंपानियंस। टिमोथी रो दुई जण बंधु थिले, दुई जण सांग थिले, टोटो द मंकी एंड ए पपी, ए मॉन्ग्रेल पपी। डेस्क्राइब टिमोथीज फ्रेंडशिप विथ पपी। ताले टिमोथी रो जो बंधुता थिला कुकुर छुआ सहित, तार बंधुता ऊपर आलोचना कर। टिमोथी एंड द पपी प्लेड टुगेदर। ताले टिमोथी एवं कुकुर छुआ समान एकाठी खेलुथिले खुशी रे एंड शोड अफेक्शन टुवर्ड ईच अदर, एवं परस्पर भितर समान स्नेह बांटुथिले।
हाउ डिड टिमोथी स्पेंड हिज अर्ली डेज? टिमोथी तार आरंभ दिन गुड़िक आद्य दिन गुड़िक से किपरि अतिबाहित करथिला जेतेबेले छोट थिला? He spent his days eating, sleeping and playing with the puppy and Toto. ताले तार दिन गुड़िक खाइबा शोइबा एवं दुईटी प्राणी जो थिले दी जण तार सांग कुकुर छुआ एवं मांकड़ पपी एंड टोटो सेमानक सहित से खेलुथिला. Why did the family like Timothy? ताले समस्त फैमिली टिमोथी को कहीं पसंद करथिले? Because Timothy was gentle, playful and affectionate. तीनोटी वर्ड मन रखिबो, playful बा gentle, playful, affectionate. Timothy was gentle, gentle कहले नम्र हैला, बहुत कौतुकिया आ गोटे बहुत स्नेही थिला हैला. What changes occur as Timothy grew up? जेतବେଳେ टिमोथी बड़ हैला को प्रकार परिवर्तन देखा देला? Timothy became larger, stronger and more difficult control. तापरे ताकू कंट्रोल करवा संभव हैला नाही हैला. जेतेबेले ताकू 6 मास हैला ता गोटे चेंज ओवर हैला कोन? A change came over on him. While Timothy was 6 months old. सेतेबेले तार परिवर्तन किछि देखा गला हैला. Why was Timothy sent to the zoo? टिमोथी को चिड़ियाखाना को कहीं पठा जाइथिला? कहीं ना इस समय टिमोथी फुल ग्रोन हो जाइथिला, ताकू घरे रखिवा संपूर्ण विपद थिला. Timothy was sent to zoo because keeping a full grown tiger at home was unsafe. Where was Timothy sent? टिमोथी को कौंटी पठा जाइथिला ना लखनऊ गोटे जू को जोटा 200 माइल 200 माइल दूर थिला हैला. लेखकों जेजेबापा घर ठारू 200 माइल दूर रे गोटे चिड़ियाखाना थिला जोटा कि लखनऊ थिला. सेठाकू टिमोथी को पठै दिया जाइथिला. टिमोथी वाज सेंट टू द लखनऊ जू. हाउ डिड ग्रैंडफादर फील व्हेन टिमोथी वाज सेंट अवे? जेतବେଳେ टिमोथी को पठै दिया जाइथिला जेजेबापा को किपरि लागिथिला, केमिति लागिथिला? ग्रैंडफादर फेल्ट सैड, बहुत दुख अनुभव करथिले बिकॉज ही वाज वेरी फंड ऑफ टिमोथी. कहीं ना से टिमोथी को बहुत भल पाउथिले. व्हाई डिड ग्रैंडफादर विजिट द जू? जेजेबापा कहीं जू को विजिट पे जाइथिले, माने विजिट करिया पे जाइथिले? जेतेबेले जेजेबापा गोटे रिलेटिव घर को जाइथिले, व्हेन ग्रैंडफादर वेंट टू ए रिलेटिव्स हाउस इन लखनऊ, सेतेबेले से गोटे अपॉर्चुनिटी पाई गले. एट दैट टाइम ही गोटे अपॉर्चुनिटी, वंडरफुल अपॉर्चुनिटी टू विजिट टिमोथी. ग्रैंडफादर विजिटेड द जू टू मीट टिमोथी आफ्टर सेवरल मंथ्स, किछि मास परे नहीं. व्हाट हैपेंड व्हेन ग्रैंडफादर मीट द टाइगर इन द जू? जेतेबेले जेजेबापा चिड़ियाखाना रे टिमोथी को देखले कोन हैला? द टाइगर बिहेव्ड अफेक्शनेटली, बाघटी अति स्नेह रे जेजेबापा सहित व्यवहार कला. मेकिंग ग्रैंडफादर बिलीव इट वाज टिमोथी. आउ जेजेबापा विश्वास कले जे से टिमोथी बोली. ग्रैंडफादर ट्रस्टेड दैट टिमोथी इज देयर. किंतु टिमोथी नथिला, टिमोथी वाज नो मोर. से मरि जाइथिला कोथरे ना निमोनिया रोग रे. मने अछि समस्त को मैं एक्सप्लेन करिछि. हाउ डिड ग्रैंडफादर शो अफेक्शन टू द टाइगर? जेजेबापा टाइगर को किपरि स्नेह देइथिले? ही पैटेड, थापुडेइथिले, स्क्रैच्ड, ताकू टिके रांपी देइथिले स्नेह रे. एंड फेड द टाइगर बिस्किट्स एंड स्वीट्स. टाइगर को मध्य बिस्किट एवं स्वीट्स खुआइथिले. हाउ डिड द टाइगर रेस्पोंड टू ग्रैंडफादर? जेजेबापा टाइगर पाखरु को प्रकार रेस्पोंड पाइथिले? द टाइगर पोड एंड अपियर्ड हैप्पी टू रिसीव अटेंशन हैला. व्हाट मेड ग्रैंडफादर थिंक द टाइगर वाज टिमोथी? जेजेबापा किपरि विश्वास कले जे टिमोथी से बाघटी टिमोथी बोली? कहीं ना द टाइगर्स बिहेवियर वाज वेरी फ्रेंडली, बाघर व्यवहार बहुत फ्रेंडली थिला. सो दैट ग्रैंडफादर कन्विन्सड, जहाँफल जेजेबापा कन्विन्स कले, हृदबोध हेले जे से टिमोथी. सो दैट ग्रैंडफादर बिलीव्ड दैट इट इज टिमोथी.
What did the zookeeper reveal? ତାହେଲେ zookeeper କ'ଣ ଦେଖିଲେ? The zookeeper revealed that zookeeper ତାଙ୍କୁ ପ୍ରମାଣ କରିଦେଲେ କହିଦେଲେ ଯେ ଆପଣଙ୍କୁ ସେ ଟିମୋଥି ନୁହେଁ, ସେ ହେଉଛି ଆଉ ଗୋଟିଏ ବାଘ। The zookeeper revealed ଦର୍ଶାଇଦେଲେ that the tiger was not Timothy but another tiger. Why was grandfather surprised? ଜେଜେବାପା କାହିଁକି ଆଶ୍ଚର୍ଯ୍ୟ ହୋଇଥିଲେ? He was surprised because he had spent a long time with the wrong tiger. ସେ ଆଶ୍ଚର୍ଯ୍ୟ ହୋଇଥିଲେ କାହିଁକି ନା ସେ ବାଘଟି ଯେଉଁ ବାଘଟିକୁ ଟିମୋଥି ବୋଲି ସେ ଭାବୁଥିଲେ ସେ ଅନ୍ୟ ଗୋଟିଏ ବାଘ ଥିଲା। So that grandfather got surprised. He surprised himself. What happened to the real Timothy? ତାହେଲେ ରିଏଲ ଟିମୋଥି କ'ଣ ହେଇଥିଲା? ରିଏଲ ଟିମୋଥି ନ୍ୟୁମୋନିଆରେ ମୃତ୍ୟୁବରଣ କରିଥିଲା। Timothy had been moved to another cage. ଟିମୋଥିକୁ ଅନ୍ୟ ଗୋଟେ କେଜ୍କୁ ନିଆଯାଇଥିଲା because he had become dangerous. ହେଲା, କିନ୍ତୁ ସେ ବହୁତ ଡେଞ୍ଜରିୟସ୍ ହେଇଥିଲା। କିନ୍ତୁ ଟିମୋଥିର କ'ଣ ହେଇଥିଲା? ଟିମୋଥି ୱାଜ୍ नो मोर. He had passed away of pneumonia. Why was Timothy considered dangerous? ଟିମୋଥିକୁ କାହିଁକି ଡେଞ୍ଜରିୟସ୍ ବୋଲି କୁହାଯାଉଛି? ଟିମୋଥି had attacked keepers. କାହିଁକିନା ଟିମୋଥି ସେ କିପର ମାନଙ୍କୁ ଆଟାକ୍ କରିଥିଲା and become difficult to manage. ତାକୁ ମ୍ୟାନେଜ୍ କରି ହୋଇନଥିଲା। How did grandfather react the revelation? ତାହେଲେ ଏହିସବୁକୁ ଦେଖି ଜେଜେବାପାଙ୍କର ପ୍ରତିକ୍ରିୟା କ'ଣ ଜାତ ହୋଇଥିଲା? He was shocked. ଜେଜେବାପା କ'ଣ ଦୁଃଖ ପ୍ରକାଶ କରିଥିଲେ and embarrassed by his mistake. ଏବଂ ନିଜର ଭୁଲ ପାଇଁ ସେ ଲଜ୍ଜିତ ହୋଇଥିଲେ। What is the central theme of the story? ତାହେଲେ ଗପର ମୁଖ୍ୟ ପ୍ରସଙ୍ଗ କ'ଣ ଥିଲା? The story highlights love for animals. ତାହେଲେ ଗପରୁ ଆମେ ଜାଣୁ ଯେ ପ୍ରାଣୀମାନଙ୍କ ପ୍ରତି ଭଲ ପାଇବା and the challenges of keeping wild animals as pets. ଏବଂ ଜଙ୍ଗଲୀ ପ୍ରାଣୀମାନଙ୍କୁ ଆମେ କିପରି ତାଙ୍କୁ ପୋଷା ଭାବରେ ରଖିପାରିବା। What role did ମହେଶ ହବନି, ଏଇଟା ମହମୁଦ ହବ ହେଲା। ମହମୁଦ। What role did ମହମୁଦ play in the story? ମହମୁଦ କ'ଣ? ମହମୁଦର କ୍ୟାରେକ୍ଟର ହେଉଛି କୁକ୍ ହେଲା। He was a cook. Mahmud was a cook who cared for and fed Timothy. Why is Timothy an unusual pet? Timothy is an unusual pet because he was a tiger raised in a family home. ତାହେଲେ ଟିମୋଥି ଗୋଟେ ବାଘ ହେଇପାରେ କିନ୍ତୁ ଜଣଙ୍କ ଫ୍ୟାମିଲିରେ ଜଣଙ୍କ ପରିବାରରେ ସେ ଜଣେ ସଦସ୍ୟ ପରି ରହିଥିଲା ହେଲା। ସେଥିପାଇଁ କୁହାଗଲା ଟିମୋଥି ହେଉଛି ଗୋଟେ ଅନୟୁଜୁଆଲ ପେଟ୍। Though he was a tiger, though it was a tiger, it had been kept like a family member in a family. So that ଆମେ କ'ଣ କହିବା ନା ଟିମୋଥି ହେଉଛି ଗୋଟେ ଅନୟୁଜୁଆଲ ପେଟ୍। What does the story tell us about wild animals? ତାହେଲେ ଜଙ୍ଗଲୀ ପ୍ରାଣୀଙ୍କ ବିଷୟରେ ଗପରେ କ'ଣ କୁହାଯାଇଛି? The wild animals may appear friendly. ତାହେଲେ ଜଙ୍ଗଲୀ ପ୍ରାଣୀମାନେ ସେମାନେ ନିଜର ସତେ ଯେପରି ବନ୍ଧୁତା ଦେଖାଇବେ, ଅତି ପ୍ରିୟ ହୋଇଯିବେ, କିନ୍ତୁ ସେମାନଙ୍କର ଯେଉଁ ସ୍ୱଭାବ, ସେମାନଙ୍କର ଯେଉଁ ଗୁଣ they cannot change. ସେମାନେ ପରିବର୍ତ୍ତନ କରିପାରିବେନି but retain their natural instincts. How did Timothy behave with Toto? ତାହେଲେ ଟଟୋ ସହିତ ଟିମୋଥି କିପରି ବ୍ୟବହାର କରୁଥିଲା? ତାହେଲେ ଟଟୋ ସହିତ ଟିମୋଥି ଖେଳୁଥିଲା ଏବଂ ଅତି ଆନନ୍ଦରେ ମନର ଭାବନାକୁ ପ୍ରକାଶ କରୁଥିଲା। ଟିମୋଥି often played and interacted peacefully with ଟଟୋ। ଟଟୋ ଥିଲା ଗୋଟେ ମାଙ୍କଡ଼, ମୁଁ କହିସାରିଛି। Why was keeping Timothy at home risky? ତାହେଲେ ଟିମୋଥିକୁ ଘରେ ରଖିବା ବହୁତ ବିପଦ ଥିଲା କାହିଁକି? As he grew larger, ଯେତେବେଳେ ସେ ବଡ଼ ହେଲା, he could accidentally or intentionally harm people. ସେ ଦୈବା ବା ଜାଣିଶୁଣି ଲୋକମାନଙ୍କୁ ଆକ୍ରମଣ କରିବାକୁ ଚେଷ୍ଟା କରୁଥିଲା। କିଏ ନା ଟିମୋଥି। What qualities of grandfather are shown in the story? ତାହେଲେ ଗପରେ ଜେଜେବାପାଙ୍କର କୋଉ ଗୁଣ ଥିବା କଥା କୁହାଯାଇଛି? ଜେଜେବାପା he was a kind, loving and fond of animals. ଜେଜେବାପା ସେ ଜଣେ ଦୟାଳୁ, ଅତି ସ୍ନେହୀ ଏବଂ ପଶୁପକ୍ଷୀମାନଙ୍କୁ ଆଦର କରୁଥିବା ଜଣେ ମଣିଷ ହେଲା।
ହ୍ୱାଟ୍ ହ୍ୟୁମରସ୍ ଇନସିଡେଣ୍ଟ ଅକର୍ସ ଇନ୍ ଦ ଜୁ ତାହେଲେ ଚିଡ଼ିଆଖାନାରେ କେଉଁ ପ୍ରକାର ଘଟଣାଟି ଘଟିଥିଲା ଆନନ୍ଦଦାୟକ ଘଟଣାଟି ଘଟିଥିଲା। ଗ୍ରାଣ୍ଡଫାଦର ମିଷ୍ଟେକ୍ସ ଆନଦର କେଜ୍ ଗ୍ରାଣ୍ଡଫାଦର ଭୁଲରେ ଅନ୍ୟ ଗୋଟିଏ ପିଞ୍ଜରାକୁ ପଳେଇଥିଲେ। ଆନଦର ଟାଇଗର ଫର୍ ଟିମୋଥି ସେ କନସିଡର କରିଥିଲେ ବିଚାର କରୁଥିଲେ ଯେ ସେ ଟିମୋଥି ବୋଲି। ଆଣ୍ଡ ସ୍ପେଣ୍ଡସ୍ ଟାଇମ୍ ପେଟିଂ ଇଟ୍ ଏବଂ ତାକୁ ପୋଷା ମନେ ଭାବୁଥିଲେ ଏବଂ ତା ସହିତ ସମୟ ମଧ୍ୟ ଅତିବାହିତ କରିଥିଲେ ଯେଉଁ ବାଘଟି ବହୁତ ଡେଞ୍ଜରିୟସ୍ ଥିଲା। ହାଉ ଡିଡ୍ ଟିମୋଥିଜ୍ ଡାଏଟ୍ ଚେଞ୍ଜ ଆଜ୍ ହି ଗ୍ରିଉ ଯେତେବେଳେ ଟିମୋଥି ବଡ଼ ହେଲା ତାର ଖାଦ୍ୟରେ ପରିବର୍ତ୍ତନ ହେଲା କେମିତି। ହି ବିଗାନ୍ ୱିଥ୍ ମିଲ୍କ ତାଙ୍କୁ ଟିମୋଥିର ପ୍ରଥମ ଖାଦ୍ୟ ଥିଲା ମିଲ୍କ, ତାପରେ ରାଇସ୍ ଆଣ୍ଡ ଲେଟର ଏଟ୍ ର ମିଟ୍ ଅଲ୍ସୋ ଏବଂ ପରବର୍ତ୍ତୀ ପର୍ଯ୍ୟାୟରେ ସେ କଞ୍ଚା ମାଂସ ମଧ୍ୟ ଖାଇଥିଲା। ହ୍ୱାଟ୍ ୱାଜ୍ ଟିମୋଥିଜ୍ ରିଲେସନସିପ୍ ୱିଥ୍ ହ୍ୟୁମାନ୍ସ ତାହେଲେ ଟିମୋଥି ମଣିଷମାନଙ୍କ ସହିତ ତାର ସମ୍ପର୍କକୁ କିପରି ଗଢ଼ିଥିଲା। ଟିମୋଥି ୱାଜ୍ ଆଫେକ୍ସନେଟ୍ ବହୁତ ସ୍ନେହ ଥିଲା ଟୁୱାର୍ଡ ହ୍ୟୁମାନ୍ସ ମଣିଷମାନଙ୍କ ପ୍ରତି। ଡ୍ୟୁରିଂ ହିଜ୍ ଆର୍ଲି ଇୟର୍ସ ଯେତେବେଳେ ଛୋଟ ଥିଲା ହେଲା ସେତେବେଳେ ମଣିଷମାନଙ୍କ ପ୍ରତି ଅତି ସ୍ନେହ ଆଦର ତାର ଥିଲା। ବଟ୍ ତାର ଚେଞ୍ଜ କେବେ ହେଲା ଯେତେବେଳେ 6 months ଟିମୋଥିକୁ ହେଇଗଲା ଗୋଟେ ପରିବର୍ତ୍ତନ ଦେଖାଦେଲା ହେଲା। ହ୍ୱାଇ ଡିଡ୍ ଦ ଜୁ କିପର କ୍ୱେଶ୍ଚନ୍ ଗ୍ରାଣ୍ଡଫାଦର ତାହେଲେ ଚିଡ଼ିଆଖାନାରେ ଥିବା ଜୁ କିପର ମାନେ ଜେଜେବାପାଙ୍କୁ କାହିଁକି କ୍ୱେଶ୍ଚନ୍ କଲେ। ହି ୱାଜ୍ ସରପ୍ରାଇଜ୍ ଟୁ ସି ଗ୍ରାଣ୍ଡଫାଦର ହ୍ୟାଣ୍ଡଲିଂ ଏ ଟାଇଗର ସୋ ଫ୍ରିଲି ସେମାନେ ଆଶ୍ଚର୍ଯ୍ୟ ହୋଇଥିଲେ ଯେ ଜେଜେବାପା ଜଣେ ଗୋଟିଏ ବାଘକୁ ଅତି ନିକଟରୁ ଯାଇ ସେ ସ୍ପର୍ଶ କରୁଥିଲେ ଛୁଉଁଥିଲେ ମୁକ୍ତ ଭାବରେ ସେଥିପାଇଁ ଜୁ କିପର ମାନେ କ୍ୱେଶ୍ଚନ୍ କଲେ। ହ୍ୱାଟ୍ ଲେସନ୍ ଡଜ୍ ଦ ଷ୍ଟୋରି ଟିଚ୍ ତାହେଲେ ଆମେ ଏ ଟାଇଗର ଇନ୍ ଦ ହାଉସ୍ ଏ ଗପରୁ କେଉଁ ପ୍ରକାର ଆମକୁ ଶିକ୍ଷା ମିଳେ କେଉଁ ପ୍ରକାର ଶିକ୍ଷା ମିଳେ ଯେ ୱାଇଲ୍ଡ ଆନିମଲ୍ସ ସୁଡ୍ ବି ଟ୍ରିଟେଡ୍ ୱିଥ୍ କେୟାର ତାହେଲେ ଜଙ୍ଗଲୀୟ ପ୍ରାଣୀମାନଙ୍କୁ ଆମେ ସାବଧାନତାର ସହିତ ବ୍ୟବହାର କରିବା ଉଚିତ ଆଣ୍ଡ କେପ୍ଟ ଇନ୍ ସୁଇଟେବଲ୍ ଏନ୍ଭାୟରନମେଣ୍ଟସ୍ ଏବଂ ସେଗୁଡ଼ିକୁ ଏକ ଉପଯୁକ୍ତ ପରିବେଶରେ ରଖିବା ଦରକାର ହେଲା। ହାଉ ଡିଡ୍ ଟିମୋଥି ଡିଫର ଫ୍ରମ୍ ଅର୍ଡିନାରୀ ପେଟ୍ସ ତାହେଲେ ଟିମୋଥି ସାଧାରଣ ପଶୁମାନଙ୍କ ଠାରୁ ସମ୍ପୂର୍ଣ୍ଣ ଅଲଗା କାହିଁକି। ହି ୱାଜ୍ ଏ ୱାଇଲ୍ଡ ଟାଇଗର ରେଦର ଦେନ୍ ଏ ଡୋମେଷ୍ଟିକେଟେଡ୍ ଆନିମଲ୍ ସେ ଥିଲା ଗୋଟେ ଜଙ୍ଗଲୀ ବାଘ ଏବଂ ରେଦର ଦେନ୍ ଏ ଡୋମେଷ୍ଟିକେଟେଡ୍ ଆନିମଲ୍ ଜଙ୍ଗଲୀ ବାଘ ଥିଲା ଗୃହପାଳିତ ପଶୁମାନଙ୍କ ଅପେକ୍ଷା ସେ ସମ୍ପୂର୍ଣ୍ଣ ଅଲଗା ଥିଲା। ହ୍ୱାଟ୍ ଇମୋସନ୍ ଡଜ୍ ଦ ଷ୍ଟୋରି ଇଭକ୍ ତାହେଲେ ଏ ଗପରେ କେଉଁ ପ୍ରକାର ଭାବ ଉଦ୍ରେକ ହେଉଛି। ସ୍ନେହ ଆଫେକ୍ସନ୍ ଆମ୍ୟୁଜମେଣ୍ଟ ଆଉ ସରପ୍ରାଇଜ୍ ତିନୋଟି ୱାର୍ଡ଼ ମନେ ରଖିବ। ଇଟ୍ ଇଭକ୍ସ ଆଫେକ୍ସନ୍ ଆମ୍ୟୁଜମେଣ୍ଟ ଆଣ୍ଡ ସରପ୍ରାଇଜ୍। Why is the title appropriate? The title reflects the presence of a tiger living in a household ତାହେଲେ ଏଥିରେ ଯେଉଁ ଏ ଟାଇଗର ଇନ୍ ଦ ହାଉସ୍ ଯେଉଁ ଟାଇଟଲରୁ ଆମେ କ'ଣ ଜାଣିବାକୁ ପାଉ ଏଥିରେ ଆମେ ଜାଣିବାକୁ ପାଉ ଯେ ଗୋଟିଏ ବାଘ ଗୋଟିଏ ଘରେ କିପରି ତାର ଉପସ୍ଥିତି ବା ଗୋଟିଏ ଘରେ କିପରି ସେ ବଢ଼ିଛି ବଡ଼ ହୋଇଛି ଲାଳିତ ପାଳିତ ହେଇଛି। What was Timothy's favorite activity? ଟିମୋଥିର ତାର ପ୍ରିୟ କାମ କ'ଣ ଥିଲା। ଟିମୋଥି ତାର ସାଙ୍ଗ ଦୁଇ ଜଣ ଥିଲେ ଯେଉଁ ଟଟ ଆଉ ପପି ପ୍ଲେଇଂ ୱିଥ୍ ହିଜ୍ କମ୍ପାନିଅନ୍ସ ତା ସାଙ୍ଗମାନଙ୍କ ସହିତ ଖେଳୁଥିଲା ଆଣ୍ଡ ଫ୍ୟାମିଲି ମେମ୍ବର୍ସ ଏବଂ ପରିବାର ଲୋକମାନଙ୍କ ସହିତ। ହାଉ ଡିଡ୍ ଟିମୋଥି ଶୋ ଆଫେକ୍ସନ୍ ଟିମୋଥି କିପରି ସ୍ନେହ ଦେଖାଉଥିଲା ନା ଗର୍ଜନ କରୁଥିଲା ଖେଳୁଥିଲା ପଡ୍ ପ୍ଲେଡ୍ ଆଣ୍ଡ ଏନ୍ଜଏଡ୍ ବିଙ୍ଗ ପେଟେଡ୍ ହେଲା ଏବଂ ଗୋଟେ ପୋଷା ପ୍ରାଣୀ ହିସାବରେ ସେ ସବୁ ଜିନିଷକୁ ଉପଭୋଗ କରୁଥିଲା। ହ୍ୱାଟ୍ ହାପେଣ୍ଡ ଆଫ୍ଟର ଟିମୋଥି ବିକେମ୍ ଫୁଲି ଗ୍ରୋନ୍ ଯେତେବେଳେ ଟିମୋଥି ସମ୍ପୂର୍ଣ୍ଣ ମ୍ୟାଚର୍ ହୋଇଗଲା ବଢ଼ିଗଲା କ'ଣ ହୋଇଥିଲା ତାକୁ ଗୋଟିଏ ଚିଡ଼ିଆଖାନାକୁ ଯେଉଁଟା 200 miles 200 ମାଇଲ ଦୂରରେ ଥିଲା ଘରଠାରୁ ତାକୁ ସେଠି ସ୍ଥାନାନ୍ତର କରାଗଲା। ହି ୱାଜ୍ ଟ୍ରାନ୍ସଫର୍ ଟୁ ଏ ଜୁ ଫର୍ ସେଫ୍ଟି ରିଜନ୍ସ। ହ୍ୱାଇ ଇଜ୍ ଗ୍ରାଣ୍ଡଫାଦର ଆନ୍ ଇମ୍ପୋର୍ଟାଣ୍ଟ କ୍ୟାରେକ୍ଟର ତାହେଲେ ଜେଜେବାପା ଗୋଟେ ଇମ୍ପୋର୍ଟାଣ୍ଟ କ୍ୟାରେକ୍ଟର ବୋଲି ଆମେ କେମିତି ଜାଣିବା ତାହେଲେ ହି ଇଜ୍ ରେସ୍ପନ୍ସିବଲ୍ ଫର୍ ରେଜିଂ ଟିମୋଥିକୁ ଯେଉଁ ଲାଳନ ପାଳନ କରିବାରେ ସେ ମୁଖ୍ୟ ଭୂମିକା ଗ୍ରହଣ କରିଥିଲେ ହେଲା ଆଣ୍ଡ କେୟାରିଂ ଡିପଲି ଫର୍ ହିମ୍। 42କୁ ଆସିବା।
How does the story combine humor and emotion? It mixes grandfather's affection ତାହେଲେ ଏ ଗପରେ ଜେଜେବାପାଙ୍କର ସ୍ନେହ ଜଣାପଡ଼ୁଛି with the humorous case of mistaken identity ତାହେଲେ ଭୁଲରେ କିପରି ସେ ଚିଡ଼ିଆଖାନାକୁ ଯାଇ ଅନ୍ୟ ଗୋଟେ ବାଘକୁ ସ୍ନେହ ଦେଖାଉଥିଲେ ତାହା ମଧ୍ୟ ଏଠାରେ ଚିତ୍ରିତ ହୋଇଛି। What does Timothy symbolize? Timothy ଚରିତ୍ରଟି କାହାକୁ symbolize କରେ? He symbolizes the bond between human and animals ତାହେଲେ ମଣିଷ ଏବଂ ପ୍ରାଣୀ ଭିତରେ ଥିବା ଯେଉଁ ସ୍ନେହକୁ ଏହା ସୂଚିତ କରେ। How was Timothy introduced into the family? ତାହେଲେ ଟିମୋଥି କୁ ପରିବାରରେ କିପରି ପରିଚୟ ଦିଆ ହୋଇଥିଲା? Grandfather brought him home as a young cub ଯେତେବେଳେ ଟିମୋଥି ଛୋଟ ଥିଲା ଜେଜେବାପା ତାକୁ ଆଣିଥିଲେ। 45 ନମ୍ବର Why did Timothy enjoy human attention? ତାହେଲେ ମଣିଷର ଯେଉଁ ଆଗ୍ରହକୁ ମଣିଷର ଉପସ୍ଥିତିକୁ ଟିମୋଥି କାହିଁକି ଉପଭୋଗ କରୁଥିଲା? କାହିଁକିନା ଟିମୋଥିକୁ ମଣିଷମାନଙ୍କ ସହିତ ହିଁ ଛୋଟବେଳୁ ସେ ବଡ଼ ହୋଇଥିଲା। He had been raised among people since childhood ତାହେଲେ ଛୋଟବେଳୁ ମଣିଷମାନଙ୍କ ସହିତ ହିଁ ଟିମୋଥି ବଡ଼ ହୋଇଥିଲା ହେଲା। What makes the ending surprise? ତାହେଲେ ଶେଷରେ କେଉଁ ଆଶ୍ଚର୍ଯ୍ୟଜନକ ଘଟଣାଟି ଘଟିଥିଲା? The discovery that tiger was not Timothy surprised both grandfather and readers ତାହେଲେ ଶେଷରେ ଯେଉଁ ଜେଜେବାପା ଜାଣିପାରି ନଥିଲେ unfortunately he went to the same cage ସେଇ ସମାନ କେଜ୍ ଯେଉଁ ଟିମୋଥିକୁ ରଖାଯାଇଥିଲା ସେଇଠି ଯାଇଥିଲେ unfortunately he touched the tiger he thought like that was Timothy itself but Timothy was not there ହେଲା ଟିମୋଥି ଜେଜେବାପା କ'ଣ ଭାବିଲେ ଯେଉଁଟା କେଜ୍କୁ ସେ ଯାଇଥିଲେ ସେଠାରେ ଯେଉଁ ବାଘଟିକୁ ସେ ଛୁଇଁଲେ ହେଲା ସ୍ମାକ୍ କଲେ ତା ପାଟିକୁ ଥାପୁଡ଼େଇ ଦେଲେ and that tiger also licked both his hands ଶେଷରେ ଜାଣିଲେ ସେ ବାଘଟି ଟିମୋଥି ନଥିଲା ଟିମୋଥିର ମୃତ୍ୟୁ ହୋଇଛି ତେଣୁ ଜେଜେବାପା ଏବଂ ରିଡର ଆମେ ସମସ୍ତେ ଚକିତ ହେଲୁ ହେଲା। What can we learn from grandfather's mistake? ତାହେଲେ ଜେଜେବାପାଙ୍କର ଭୁଲରୁ ଆମେ କ'ଣ ଶିକ୍ଷା ପାଇଲୁ? Appearance can be misleading ତାହେଲେ ଚେହେରାରୁ ଆମେ ମିସଲିଡ୍ ହେଇପାରୁ and assumptions may be wrong ଏବଂ ଗ୍ରହଣ କରିବା may be ଆମର ଭୁଲ ହୋଇପାରେ। How does the story portray animal behavior? ତାହେଲେ ଗୋଟେ ପ୍ରାଣୀର ବ୍ୟବହାରକୁ ଷ୍ଟୋରୀରେ କିପରି ଚିତ୍ରିତ କରାଯାଇଛି? It shows that animals can be affectionate ଏଥିରେ ସୂଚିତ ହୁଏ ଯେ ଗୋଟେ ପ୍ରାଣୀ ସ୍ନେହୀ ହୋଇପାରେ but still remain wild by nature କିନ୍ତୁ ସ୍ୱଭାବରେ ଭିନ୍ନ ହୋଇପାରେ। Why is a tiger in the house popular among students? It is interesting ଏହା ଥିଲା ଆନନ୍ଦଦାୟକ ଅଧିକ ଜନପ୍ରିୟ and teaches valuable lessons ଏବଂ ଏଥିରେ ବହୁ ସୁନ୍ଦର ପାଠ ପିଲାମାନଙ୍କୁ ମିଳିଥାଏ about animals ପ୍ରାଣୀମାନଙ୍କ ବିଷୟରେ। ତାହେଲେ ଗପଟିକୁ 3ଟି ବାକ୍ୟରେ ସମରାଇଜ୍ କରିବା ପିଲାମାନେ। Grandfather brought home a tiger cub ଜେଜେବାପା ଘରକୁ ଗୋଟିଏ ବାଘ ଛୁଆ ଆଣିଲେ ନେମ୍ଡ ଟିମୋଥି ତାକୁ ଟିମୋଥି ନାଁ ଦେଲେ ଜେଜେମା and raised him with love ତାକୁ brought up କଲେ ଅତି ସ୍ନେହରେ ଲାଳନ ପାଳନ କଲେ। As Timothy grew up ଯେତେବେଳେ ଟିମୋଥି ବଡ଼ ହେଲା he was sent to the zoo ତାକୁ ଗୋଟେ ଚିଡ଼ିଆଖାନାକୁ ପଠାଇ ଦିଆଗଲା for safety ନିରାପଦ ପାଇଁ। Later grandfather mistakenly befriended with another tiger ପରବର୍ତ୍ତୀ ପର୍ଯ୍ୟାୟରେ ଜେଜେବାପା ଭୁଲରେ ଅନ୍ୟ ଗୋଟେ ବାଘ ସହିତ ବନ୍ଧୁତା କଲେ creating a humorous ending ଯେଉଁଟାକି ବହୁତ ଆନନ୍ଦଦାୟକ ଉପସଂହାରରେ ଆମକୁ ଉପନୀତ କରିଥିଲା। So dear students, if you came to this channel firstly, don't forget to like, share and subscribe. This is your channel A1 Blom Education. ଆମେ next class ରେ ଦେଖିବା 50 multiple choice questions. This much for today. God bless you. Have a nice day.